ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܥܣܝܪܝܐ، ܕܪܫܐ ܬܫܝܥܝܐ، الدرس التاسع. ܐܕܝܘܡ ܒܕ ܡܫܪܚ ܒܦܣܘܠܐ ܬܪܝܢܐ ܕܐܡܪܚ ܠܗ الكورس الثاني ܡܢ ܦܣܘܩܐ ܪܒܝܥܝܐ. ܒܥܝܢ ܡܕܥܢ ܝܠܘܦ̈ܢ ܥܙܝܙ̈ܐ إنه كورس الثاني ܡܫܪܐ ܡܢ ܦܐܬܐ ܕ66، ܕܝܠܗ الفصل الرابع، ܦܣܘܩܐ ܪܒܝܥܝܐ ܪܟܝܟܘܬܐ. ܝܥܢܝ ܗܘ ܕܩܕܡ ܕܐܘܐ ܝܗܘܐ كورس الأول. ܡܢ ܕܐܗܐ ܗܠ ܚܠܨܬܐ ܕܟܬܒܐ ܝܠܗ كورس الثاني ܐܘ ܦܣܘܠܐ ܬܪܝܢܐ. ܡܫܪܚ ܠܗ كورس الثاني ܦܣܘܩܐ ܪܒܝܥܝܐ ܕܝܠܗ ܪܟܝܟܘܬܐ، المرونة، elasticity ܝܬܝܐ ܒܐܢܓܠܝܙܝ، ܝܠܗ المرونة. ܡܫܪܚ ܠܗ ܡܩܕܡܘܬܐ ܒܣܘܟܠܐ ܕܪܟܝܟܘܬܐ، معنى المرونة. ܐܝܬܠܢ ܬܠܬܐ ܡܝܕܥܝܬ̈ܐ ܠܪܟܝܟܘܬܐ. ܪܟܝܟܘܬܐ ܒܫܘܡܗܐ ܓܘܢܝܐ، ܘܪܟܝܟܘܬܐ ܕܒܥܝܬܐ ܛܝܡܝܬܐ، ܘܪܟܝܟܘܬܐ ܕܒܥܝܬܐ، ܐܝ ܒܥܒܕܚ ܠܗ ܒܥܝܬܐ ܒܫܘܦܐ ܕܚܕܝܘܬܐ، ܡܥܠܝܬܐ. ܬܠܬܐ ܐܕܫ̈ܐ. ܪܟܝܟܘܬܐ، ܪܟܝܟܘܬܐ ܕܒܥܝܬܐ ܛܝܡܝܬܐ، ܘܪܟܝܟܘܬܐ ܕܒܥܝܬܐ ܡܥܠܝܬܐ. ܐܘܠ ܫܝ ܡܥܪܦܚ ܪܟܝܟܘܬܐ ܒܫܘܡܗܐ ܓܘܢܝܐ بصورة عامة. ܕܪܓܐ ܕܪܓܫܘܬܐ، ܐܝ ܡܐܫܪܚ ܠܗ ܠܐܟܐ، ܘܩܒܠܬܐ ܠܫܘܚܠܦܐ ܒܡܢܕܝ. شعور، درجة الشعور والقبول بتغيير ܒܚܕ ܡܢܕܝ ܡܐ معين. X، Y، ܣ، ܨ، ܠܐ ܝܘܚ ܡܚܘܕܕ ܠܗ. تغير ܠܡܢܕܝ معين. ܐܝܐ ܪܟܝܟܘܬܐ ܒܫܘܡܗܐ ܓܘܢܝܐ بصورة عامة. ܐܢ ܐܡܪܢ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ، ܝܬܝܐ مرونة الطلب السعرية. ܡܐ ܝܠܗ ܣܘܟܠܐ ܕܝܗ؟ ܝܠܗ ܕܪܓܐ ܕܩܒܠܬܐ ܕܟܡܝܘܬܐ ܒܥܝܬܐ ܡܢ ܬܓܘܪܬܐ ܠܫܘܚܠܦܐ ܓܘ ܛܝܡܐ. ܡܕܡ ܝܘܚ ܒܐܡܪܐ ܛܝܡܝܬܐ ܐܝܬܠܗ علاقة ܒܡܗܐ؟ ܒܛܝܡܐ، السعر. ܩܒܠܬܐ ܕܟܡܝܘܬܐ ܒܥܝܬܐ ܡܢ ܬܓܘܪܬܐ، ܚܕ كمية مطلوبة ܡܢ ܚܕ ܬܓܘܪܬܐ معينة، ܠܐ ܝܘܚ ܡܚܕܘܕ ܠܗ، ܠܕܐܢܝ ܫܘܚܠܦܐ ܓܘ ܛܝܡܐ، في السعر. ܐܝܬܠܢ ܪܟܝܟܘܬܐ ܕܚܕܝܘܬܐ ܡܥܠܝܬܐ، ܐܘ ܥܠܠܝܬܐ ܒܥܒܕܚ ܠܗ، ܒܫܬܘ ܐܟܐ ܒܥܒܕܚ ܠܗ ܥܠܠܝܬܐ، الدخلية، ܥܠܠܐ ܝܠܗ دخل، ܐܟܐ ܒܕܪܚ ܠܗ ܥܠܠܐ، ܪܟܝܟܘܬܐ ܕܒܥܝܬܐ ܥܠܠܝܬܐ، مرونة الطلب الدخلية. ܐܝܐ ܒܥܒܕܚ ܠܗ ܒܥܝܬܐ ܚܕܝܘܬܐ، ܘܡܥܠܝܬܐ ܒܕܪܚ ܠܗ ܥܠܠܝܬܐ. ܡܐ ܝܠܗ تعريف ܕܝܗ؟ ܕܪܓܐ ܕܩܒܠܬܐ ܕܟܡܝܘܬܐ ܒܥܝܬܐ ܡܢ ܬܓܘܪܬܐ ܠܫܘܚܠܦܐ ܓܘ ܥܠܠܐ. ܬܒܚ ܠܐܟܐ ܥܠܠܝܬܐ، ܥܠܠܐ. ܛܝܡܝܬܐ، ܛܝܡܐ. حسب التعريف ܒܓܘܓܚ. ܐܝܐ نفس الشي ܝܠܗ ܕܪܓܐ ܕܫܘܚܠܦܐ، ܝܥܢܝ ܕܡܝܐ تعريف، ܒܣ ܐܝܟܐ ܝܠܗ ܚܠܨܐ؟ ܒنهاية ܕܝܗ ܐܟܐ ܐܝܬܠܗ علاقة ܒܛܝܡܐ، ܐܟܐ ܐܝܬܠܗ علاقة ܒدخل، ܒܥܠܠܐ. ܦܬܝܕܚ ܦܘܪܫܘܢܝܐ ܒܝܢܬܝܗܝ. ܐܟܐ ܐܝܬܠܢ ܐܣܘܪ̈ܐ، ܒܕܪܚ ܠܗ فراغ ܠܐܟܐ، ܐܣܘܪ̈ܐ ܗܦܟܝܐ ܝܠܗ ܒܝܢ ܫܘܚܠܦܐ ܓܘ ܛܝܡܐ ܕܬܓܘܪܬܐ ܘܫܘܚܠܦܐ ܓܘ ܟܡܝܘܬܐ ܒܥܝܬܐ ܡܢܗ. ܡܐܟ ܕܩܡ ܫܩܠܚ ܠܗ ܡܩܕܡ ܥܕܢܐ. علاقة عكسية ܝܠܗ بين السعر، سعر السلعة، ܘܫܘܚܠܦܐ ܓܘ ܟܡܝܘܬܐ ܒܥܝܬܐ ܡܢܗ. ܒܣ ܕܪܚ ܠܗ ܣܦܘܩܝܐ، فراغات، ܐܣܘܪ̈ܐ ܗܦܟܝܐ ܐܟܐ ܒܕܪܚ ܠܗ فراغ ܒܝܢ ܡܢܝ؟ ܒܝܢ ܛܝܡܐ ܕܬܓܘܪܬܐ ܘܟܡܝܘܬܐ ܒܥܝܬܐ ܡܢܗ. ܝܥܢܝ سعر السلعة ܘܟܡܐ ܒܥܚ ܡܢܗ ܕܝܗ. ܟܡܐ ܕܟܐܦ ܛܝܡܐ ܕܝܗ ܒܬ ܙܝܕܐ ܟܡܝܘܬܐ ܒܥܝܬܐ ܡܢܗ. ܟܡܐ ܕܪܝܡ ܛܝܡܐ ܕܝܗ ܒܬ ܒܨܪܐ ܟܡܝܘܬܐ ܒܥܝܬܐ ܡܢܗ. ܬܕ ܗܘܝܐ ܡܢܗܪܬܐ ܠܐܗܐ ܡܢܕܝ ܒܓܘܓܚ ܐܝܬܠܢ ܣܘܪܓܕܐ، ܐܝܒܗ ܪܒܐ ܡܢܕܝܢ̈ܐ، ܪܒܐ ܬܓܪ̈ܬܐ، ܕܝܠܗ ܫܟܪ، ܘܐܝܬܠܢ ܘܪܕܐ ܕܣܩܠܬܐ، ܘܐܝܬܠܢ ܚܒܘܫܐ، ܘܐܝܬܠܢ ܡܠܚܐ، ܘܐܝܬܠܢ ܣܘܕܪ̈ܬܐ ܕܣܬܘܐ. ܒܚܙܚ ܓܘ ܫܟܪ ܐܟܐ ܐܝܬܠܢ ܛܝܡܐ، ܘܐܝܬܠܢ ܟܡܝܘܬܐ ܒܥܝܬܐ، ܬܚܪܚ ܠܗ ܚܕ QD، P QD، P QD، ܟܠܗ ܐܝܒܗ P ܘQD. ܐܝܒܗ ܛܝܡܐ ܘܟܡܝܘܬܐ ܒܥܝܬܐ، ܛܝܡܐ ܘܟܡܝܘܬܐ ܒܥܝܬܐ. ܐܚܢܢ ܐܬܚ ܠܫܟܪ ܐܘܠ ܫܝ. ܓܘܓܚ ܠܫܟܪ. ܓܘܓܚ ܡܢܕܝ ܡܢܕܝ، ܒܕܐܙܚ ܡܢܕܝ ܡܢܕܝ ܬܕ ܦܗܡܚ ܠܗ ܘܥܒܕܚ ܠܗ ܡܢܗܪܬܐ ܓܘ ܐܗܐ ܣܘܪܓܕܐ. ܛܝܡܐ ܕܫܟܪ ܐܝܓܗ ܕܗܘܐ ܗܘܐ 10، خلي ܐܡܪܚ 10,000، 10 ܕܝܢܪ̈ܐ، 10 ܚܕ ܡܢܕܝ، 10 وحدات، 10 ܚܕܝܘܬܐ، ܒܐܝ عملة ܕܗܘܝܐ. ܢܚܬ ܠܗ ܡܢ 10، 10 ܟܐ ܒܝܗܒܐ ܠܗ 100. ܢܚܬ ܠܗ ܡܢ 10 ܠܐܫܬܐ، تقريبا ܦܠܓܐ ܕܝܗ، أقل ܡܢ ܦܠܓܐ ܒܚܢܟܝ. ܟܡܐ ܙܝܕ ܠܗ ܡܢܝܢܐ ܕܒܥܝܢ̈ܐ ܕܝܗ؟ ܠܐ ܙܝܕ ܠܗ ܪܒܐ. ܦܝܫܠܗ 110. ܬܡ ܠܚܘܕܐ، 10 ܗܘܐ 100. ܐܫܬܐ ܠܐ ܙܝܕ ܠܗ ܪܒܐ، 110. ܩܝ؟ ܣܒܒ ܫܟܪ ܝܠܗ ܬܓܘܪܬܐ ܐܢܢܩܝܬܐ، ܝܠܗ مهمة. ܝܥܢܝ، ܐܢ ܪܡ ܠܗ، ܐܢ ܚܙܚ ܙܝܕ ܠܗ، ܠܐ ܒܨܪܐ ܪܒܐ، ܝܥܢܝ، ܠܐ ܙܝܕ ܠܗ ܪܒܐ ܡܢܝܢܐ ܒܥܝܢ̈ܐ ܕܝܗ ܟܕ ܒܨܪܐ ܩܝܡܐ ܕܝܗ. ܩܝ؟ ܝܠܗ ܬܓܘܪܬܐ ܐܢܢܩܝܬܐ. ܡܐܟ ܕܝܠܗ ܟܬܒܐ ܠܐܟܐ ܚܡܣܐ ܚܘܕܚ ܠܗ فراغ. ܣܒܒ ܫܟܪ ܝܠܗ ܬܓܘܪܬܐ ܐܢܢܩܝܬܐ، ܝܠܗ سلعة مهمة. ܝܠܗ سلعة مهمة. ܡܢ ܗܕܟ، ܐܢ ܒܨܪܐ ܩܝܡܐ ܕܝܗ، ܒܚܙܚ ܠܐ ܪܒܐ ܙܝܕ ܠܗ ܡܢܕܝ. ܐܚܢܝ ܐܡܝܪܢ ܟܡܐ ܕܒܨܪ ܩܝܡܐ ܒܬ ܙܝܕ ܡܢܝܢܐ ܕܒܥܝܢ̈ܐ، ܠܐ؟ ܒܣ ܓܘ ܕܗܘ ܫܟܪ، ܓܘ ܕܗܘ ܣܘܪܓܕܐ ܒܚܙܚ ܚܢܟܝ ܡܢܝܢܐ ܒܨܘܪܐ ܙܝܕ ܠܗ، ܐܝܓܗ ܕܒܨܪܐ ܩܝܡܐ ܕܝܗ. ܩܝ؟ ܝܥܢܝ ܫܟܪ ܝܠܗ ܐܢܢܩܝܬܐ، ܗܘܝܐ ܓܪܢ، ܗܘܝܐ ܐܪܙܢ، ܐܚܢܝ ܒܙܒܢܚ ܠܗ، لأنه ܐܢܢܩܝܬܐ ܝܠܗ ܪܒܐ ܓܘ ܒܝܬܐ. ܐܘܠ ܛܘܦܣܐ ܩܕܡܝܐ. ܐܟܐ ܡܨܚ ܟܬܒܚ ܓܣ ܫܟܪ ܬܓܘܪܬܐ ܐܢܢܩܝܬܐ، ܝܠܗ سلعة مهمة. ܕܐܙܚ ܠܘܪܕܐ ܣܩܠܬܐ. ܘܪܕܐ ܣܩܠܬܐ ܐܘ ورود الزينة ܐܡܪܚ ܠܗ. زهور الزينة، تزيين. ܐܢ ܚܙܚ ورود التزيين ܡܢ 10 نفس الشي، ܟܦܠܗ ܩܝܡܐ ܕܝܗ ܠܐܫܬܐ. ܐܘܪܙܢܐ. ܐܝܓܗ ܕܗܘܐ 10، 100 ܐܢܫ̈ܐ ܙܒܢܝ ܗܘܘ ܠܗ، 100 ܐܢܫ̈ܐ ܒܥܝ ܗܘܘ ܠܗ. ܢܚܬ ܠܗ ܠܐܫܬܐ، ܐܝܓܗ ܕܢܚܬ ܠܗ ܙܝܕ ܠܗ ܪܒܐ ܒܥܝܢ̈ܐ ܕܝܗ. ܦܝܫܠܗ 180، ܠܐ ܗܘܐ ܡܐܟ ܫܟܪ، ܗܐ؟ ܩܝ؟ ܣܒܒ ܘܪܕܐ ܕܣܩܠܬܐ ܝܠܗ ܬܓܘܪܬܐ ܓܡܝܪܬܐ. ܝܠܗ ܬܓܘܪܬܐ ܓܡܝܪܬܐ، ܐܝܐ ܟܬܒܚ ܠܗ ܬܡܐ. ܝܠܗ سلعة كمالية. ܘܪܕܐ ܕܣܩܠܬܐ ܝܠܗ سلعة كمالية. ܝܥܢܝ، ܠܐ ܝܘܚ دائما، ܠܐ ܐܢܫ̈ܐ ܪܒܐ دائما ܙܒܢܚ ܠܗ. ܐܢ ܗܘܝܐ ܓܪܢ ܠܐ ܙܒܢܚ ܠܗ. ܦܝܫܝ ܐܪܙܢ ܒܙܒܢܚ ܠܗ. ܐܝܐ ܝܠܗ قصد ܕܝܗ سلعة كمالية. ܕܐܬܚ ܐܠܗ ܕܝܗ، 10 ܗܘܐ ܦܝܫܠܗ ܐܫܬܐ. ܒܣ ܡܢ 100 ܠܐ ܗܘܐ ܡܐܟ ܫܟܪ ܚܢܟܝ ܙܝܕ ܠܗ. ܣܒܒ ܐܢܫ̈ܐ ܗܪ ܙܒܢܝ ܠܗ. ܘܪܕܐ ܕܣܩܠܬܐ ܙܝܕ ܠܗ. ܡܐ ܝܠܗ قصده؟ ܐܢ ܗܘܝ ܓܪܢ قليل ܐܢܫ̈ܐ ܒܙܒܢܝ ܠܗ ܘܪܕܐ ܕܣܩܠܬܐ. ܡܢ ܡܐܪܙܢ ܒܩܝܡܚ ܙܒܢܐ ܠܗ. ܒܙܝܕܝ ܡܢܝܢܐ ܕܒܥܝܢ̈ܐ ܐܠܗ. ܐܟܐ ܡܨܚ ܟܬܒܚ ܬܓܘܪܬܐ ܓܡܝܪܬܐ. ܐܙܚ ܠܚܒܘܫܐ. ܚܒܘܫܐ، التفاح. ܝܡܨܚ ܐܟܐ ܟܬܒܚ ܬܓܘܪܬܐ ܓܡܝܪܬܐ ܓܣ ܘܪܕܐ ܕܣܩܠܬܐ ܠܣܘܪܓܕܐ. ܕܐܙܚ ܠܚܒܘܫܐ، ܐܝܬܠܢ 10 ܠܐܫܬܐ. ܗܡܝܢܐ ܒܨܪܐ 10 ܠܐܫܬܐ. ܡܢ 100 ܠ140. أيضا ܙܝܕ ܠܗ، ܒܣ ܠܐ ܡܐܟ ܘܪܕܐ ܕܣܩܠܬܐ ܘܒܘܫ ܪܒܐ ܡܢ ܫܟܪ. ܙܝܕ ܠܗ، ܡܠܚܙܚ ܩܝ؟ ܣܒܒ ܚܒܘܫܐ ܝܠܗ ܬܓܘܪܬܐ ܚܘܠܦܝܬܐ. ܝܠܗ ܬܓܘܪܬܐ ܚܘܠܦܝܬܐ. ܒܟܬܒܚ ܠܐܟܐ ܬܓܘܪܬܐ ܚܘܠܦܝܬܐ. ܝܥܢܝ ܡܐ ܬܓܘܪܬܐ ܚܘܠܦܝܬܐ؟ ܝܥܢܝ بديلة، ܠܐܢ ܗܘܝܐ ܓܪܢ ܠܐ ܙܒܢܚ ܚܒܘܫܐ، ܒܙܒܢܚ ܦܘܪܬܩܠܐ، ܒܙܒܢܚ ܡܘܙܐ، ܒܙܒܢܚ غير فاكهة، غير ܦܝܟܐ، ܠܐ؟ ܒܣ ܡܢ ܡܐܪܙܢܐ ܙܝܕ ܠܗ، ܙܝܕ ܠܗ ܡܢܝܢܐ ܕܒܥܝܢ̈ܐ ܐܠܗ ܕܝܗ. ܝܡܨܚ ܟܬܒܚ ܠܚܒܘܫܐ ܬܓܘܪܬܐ ܚܘܠܦܝܬܐ. ܗܪ ܗܕܟ ܒܐܙܚ ܠܡܠܚܐ. ܡܠܚܐ. 10 ܒܨܪܐ ܠܐܫܬܐ، ܚܙܚ ܡܢܝܢܐ ܕܒܥܝܢ̈ܐ ܗܪ نفس الشي ܝܠܗ. مفروض ܙܝܕܝ ܗܘܐ ܠܗ، ܠܐ ܙܝܕ ܠܗ. ܩܝ؟ ܣܒܒ ܡܠܚܐ ܝܠܗ ܬܓܘܪܬܐ ܐܣܝܬܐ، ܝܠܗ سلعة أساسية، ܝܥܢܝ ܡܐ ܝܠܗ قصد ܕܝܗ؟ ܠܝܬ ܒܝܬܐ ܕܝܡܨܐ ܓܘܓ، ܠܝܬ مطبخ ܕܝܡܨܐ ܓܘܓ ܕܠܐ ܡܠܚܐ. ܐܢ ܟܠܐ ܠܗ ܡܠܚܐ ܒܟܠܐ مطبخ. ܠܐ ܡܨܚ ܥܒܕܚ ܟܘ ܐܝܟܠܐ ܐܢ ܠܐ ܕܪܚ ܡܠܚܐ ܓܘ ܕܝܗ. ܦܝܠܗ ܬܓܘܪܬܐ ܐܣܝܬܐ، ܝܠܗ سلعة أساسية، ܝܥܢܝ ܟܡܐ ܕܪܝܡ ܛܝܡܐ ܕܝܗ، ܟܡܐ ܕܒܨܪ ܛܝܡܐ ܕܝܗ، ܟܡܝܘܬܐ ܒܥܝܬܐ ܠܐ ܡܫܚܠܦܐ. الوحيدة ܐܢ ܡܠܚܙܚ ܒܕܝ ܚܙܡܘ ܟܠܗ ܡܫܘܚܠܦ ܠܗ ܟܡܝܘܬܐ ܒܥܝܬܐ ܕܝܗ. ܚܙܝܐ ܓܘ ܣܘܪܓܕܐ، انتبه ܐܠܗ. ܒܣ ܡܠܚܐ، ܒܣ ܡܠܚܐ الوحيد، ܗܘܐ ܗܘܐ 100، ܦܝܫܠܗ 100. ܝܥܢܝ ܙܝܕܐ ܢܩܨܐ نفس الشي ܝܠܗ. ܐܟܐ ܒܟܬܒܚ ܬܓܘܪܬܐ ܐܣܝܬܐ، ܝܠܗ سلعة أساسية. ܒܕܐܙܚ ܠܡܢܕܝ ܐܘ ܬܓܘܪܬܐ ܪܒܝܥܝܬܐ ܐܘ ܚܡܝܫܝܬܐ ܕܝܠܗ ܗܠ ܛܘܦܣܐ ܠܐܟܐ ܐܠܗ ܕܝܗ، ܐܝܬܠܢ ܣܘܕܪܬܐ ܕܣܬܘܐ. ܣܘܕܪܬܐ ܕܣܬܘܐ، ܝܥܢܝ قمصان الشتاء ܕܐܡܪܚ، ܐܘ ܓܘܠܐ ܕܣܬܘܐ. ܕܐܙܚ ܠܓܘܠܐ ܕܣܬܘܐ، ܐܝܬܠܢ أيضا ܚܙܘ ܐܟܐ ܓܘ ܓܠܐ ܕܣܬܘܐ، ܠܐ ܡܓܘܝܪܐ ܛܝܡܐ، ܗܐ؟ 10 ܘܝܗܘܐ ܦܝܫܠܗ 10. ܒܣ الوحيدة ܠܐ ܡܓܘܝܪܐ ܛܝܡܐ ܝܠܗ، ܐܢ ܚܙܚ ܠܗ ܕܝܗ، 10 ܦܝܫܠܗ 10. ܒܣ ܡܥܒܪܐ ܝܠܗ ܟܡܝܘܬܐ ܕܒܥܝܬܐ. ܒܣܪܐ. ܡܢ 100 ܠ10. ܩܝ، ܦܝܫܠܗ ܐܩܡܐ ܕܩܝܛܐ، ܦܝܫܠܗ فصل الصيف. ܡܐ ܒܥܒܕܚ ܐܚܢܢ؟ ܠܐ ܒܙܒܢܚ ܡܢܕܝܢ̈ܐ ܕܣܬܘܐ. لأن ܡܓܘܝܪܐ ܐܩܡܐ ܠܗ. فܡܐ ܥܒܕܝ أبو المحلات ܐܝܓܗ ܕخالص موسم، ܬܬܚܠܨܝ ܡܢ ܕܐܝܐ حالة ܡܒܨܪܬܐ ܕܟܡܝܘܬܐ ܒܥܝܬܐ؟ ܥܒܕܝ تنزيلات، تخفيضات. ܥܒܕܝ تنزيلات. ܒܝܠܗ قصد ܕܝܗ. ܡܨܠܐ ܠܗ ܛܝܡܐ ܕܝܗ، ܡܐ ܒܕ ܥܒܕܝ ܐܢܫ̈ܐ؟ ܓܘ ܩܝܛܐ ܒܙܒܢܝ ܓܘܠܐ ܕܣܬܘܐ ܩܝ، لأنه ܐܪܙܢ ܝܠܗ. مثلا، ܐܢܐ ܠܐ ܥܓܒܬ ܠܝ ܩܡܨܠܐ، ܓܘ ܣܬܘܐ ܠܐ ܡܨܐ ܠܝ ܙܒܢܢ ܘܓܪܢ. ܓܘ ܩܝܛܐ ܚܙܐ ܠܝ ܥܒܝܕܐ تنزيلات ܐܠܗ، مع العلم ܩܝܛܐ ܝܠܗ ܠܐ؟ ܡܐ ܒܥܒܕܢ ܐܢܐ؟ ܒܫܩܠܢ ܘܡܛܫܢ ܛܐ ܣܬܘܐ. ܩܝ؟ ܣܒܒ ܓܘ ܣܬܘܐ ܝܕܥܢ ܒܪܝܡ ܛܝܡܐ ܕܝܗ، ܘܘܓܪܢ ܓܘ ܣܬܘܐ، ܠܐ ܡܨܐ ܠܝ ܕܩܡ ܙܒܢܢ. فܐܟܐ ܩܪܚ ܠܗ ܬܝܓܘܪܬܐ ܐܩܡܝܬܐ. ܕܐܡܪܚ ܠܗ موسمية، سلعة موسمية. ܬܢܢ، ܫܟܪ ܡܗܐ ܝܠܗ ܬܝܓܘܪܬܐ ܐܢܢܩܝܬܐ. ܒܨܪ ܛܝܡܐ ܕܝܗ، ܚܢܫܐ ܙܝܕ ܠܗ ܡܢܕܝܢ̈ܐ ܕܒܥܝܬܐ ܕܝܗ، ܟܡܝܘܬܐ ܕܒܥܝܬܐ. ܘܪܕܐ ܕܣܩܠܬܐ ܝܠܗ ܬܝܓܘܪܬܐ ܓܡܝܪܬܐ. ܒܨܪ ܛܝܡܐ ܕܝܗ، ܪܒܐ ܙܝܕ ܠܗ ܟܡܝܘܬܐ ܒܥܝܬܐ ܕܝܗ، لأنه ܝܠܗ سلعة كمالية. ܚܒܘܫܐ، ܒܨܪ ܛܝܡܐ ܕܝܗ، أيضا ܙܝܕ ܠܗ، ܒܣ ܠܐ ܡܐܟ ܘܪܕܐ ܕܣܩܠܬܐ، ܣܒܒ ܚܒܘܫܐ ܝܠܗ ܬܝܓܘܪܬܐ ܚܘܠܦܝܬܐ، بديلة. ܝܥܢܝ ܐܝܬ ܠܗ بدائل، ܐܢ ܗܘܝܐ ܓܪܢ ܒܐܙܠܚ ܠغير ܦܝܟܐ. ܐܢ ܗܘܝܐ ܐܪܙܢ ܒܙܒܢܚ ܠܗ. ܡܠܚܐ ܠܐ ܡܐܬܪ، ܠܝܬ ܗܘܐ ܠܗ ܡܥܒܕܢܘܬܐ ܛܝܡܐ ܐܠܗ ܕܝܗ. ܩܝ؟ ܝܠܗ ܬܝܓܘܪܬܐ ܐܣܝܬܐ، ܝܠܗ سلعة أساسية. ܣܘܕܪܬܐ ܕܣܬܘܐ ܠܐ ܡܫܘܚܠܦ ܠܗ ܛܝܡܐ، ܒܣ ܒܨܪ ܟܡܝܘܬܐ ܕܒܥܝܬܐ. ܩܝ؟ ܡܫܘܚܠܦ ܠܗ ܐܩܡܐ. ܡܫܘܢܐ ܠܢ ܡܢ ܣܬܘܐ ܠܩܝܛܐ، فأكيد ܡܫܚܠܦ، ܠܐ ܒܙܒܢܝ ܐܢܫ̈ܐ، ܡܩܠܠ ܒܨܪ ܡܢܝܢܐ ܕܟܡܝܘܬܐ ܕܒܥܝܬܐ ܕܝܗ. ܒܬܪ ܗܕܟ ܝܠܘܦ̈ܐ، ܒܓܘܓܚ ܠܚܕ ܡܢ ܐܕܫ̈ܐ مهم ܓܘ ܕܐܘܐ ܦܣܘܩܐ ܕܝܠܗ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ. ܝܐܡܪܚ ܠܗ مرونة الطلب السعرية. مرونة الطلب السعرية، ܪܟܝܟܘܬܐ ܕܒܥܝܬܐ ܛܝܡܝܬܐ، مرونة الطلب السعرية. ܕܐܙܚ ܪܘܚܐ ܘܒܚܡܘܬܐ ܫܘܚܠܦܐ ܕܒܪܐ ܐܝܐ تعريف ܕܝܗ، ܓܘ ܟܡܝܘܬܐ ܒܥܝܐ ܡܢ ܬܓܪܬܐ ܦܠܛܐ ܕܫܘܚܠܦܐ ܒܛܝܡܐ، ܥܡ ܦܝܫܬܐ ܕܥܡܘܠ̈ܐ ܐܚܪ̈ܢܐ ܥܠ ܐܝܟܢܝܘܬܐ. ܝܥܢܝ، ܝܡܨܚ ܡܝܬܚ ܠܗ تعريف ܕܝܗ ܡܐܟܐ، ܘܝܡܨܚ ܡܝܬܚ ܠܗ تعريف ܕܝܗ من بداية الكتاب، ܕܩܡ ܫܩܠܚ ܠܗ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ ܐܟܐ. ܗܘܠܐ. ܪܟܝܟܘܬܐ ܕܒܥܝܬܐ، ܕܪܓܐ ܕܩܒܠܬܐ ܕܟܡܝܘܬܐ ܒܥܝܬܐ ܡܢ ܬܓܪܬܐ ܠܫܘܚܠܦܐ ܓܘ ܛܝܡܐ، ܘܝܡܨܚ ܫܩܠܚ ܠܗ ܡܐܟܐ أيضا ܡܝܕܥܬܐ ܕܝܗ. ܝܥܢܝ ܡܐ ܐܝܬܠܢ؟ ܐܝܬܠܢ ܟܡܝܘܬܐ ܘܐܝܬܠܢ ܫܘܚܠܦܐ ܓܘ ܟܡܝܘܬܐ، ܐܝܬܠܢ ܫܘܚܠܦܐ ܓܘ ܛܝܡܐ. ܕܐܟܝ ܡܫܟܚܚ ܠܗ ܪܟܝܟܘܬܐ؟ ܐܟܐ ܒܗܘܐ ܠܢ ܓܘ ܕܐܘܐ course، ܒܗܘܐ ܠܢ ܡܢܝܘܬܐ ܡܦܠܚܚ ܠܗ ܪܒܐ، رياضيات ܕܐܡܪܚ ܠܗ. ܐܝܬܢ مسائل رياضية. ܝܥܢܝ ܪܟܝܟܘܬܐ ܒرياضيات ܡܦܠܛܚ ܠܗ. ܐܝܬܠܢ أرقام ܘܐܝܬܠܢ معادلات ܘܐܝܬܠܢ قوانين ܒܓܘܓܚ ܐܠܗ ܗܝ ܕܥܒܕܚ ܠܗ ܪܟܝܟܘܬܐ ܕܒܥܝܬܐ. ܡܝܠܗ ܐܡܪ ܠܝ دائما ܥܡܘܠܐ ܕܪܟܝܟܘܬܐ ܕܒܥܝܬܐ ܛܝܡܝܬܐ. ܐܘܐ ܡܐ ܫܘܐ؟ ܫܘܚܠܦܐ ܦܚܡܝܐ ܓܘ ܟܡܝܘܬܐ ܒܥܝܬܐ ܥܠ ܛܝܡܐ. ܝܥܢܝ ܛܝܡܐ ܐܝܟܐ ܝܗܘܐ دائما؟ ܠܬܚܬ. ܓܘ ܬܚܬܝܐ، ܓܘ مقام. ܐܝܬܠܝ بسط ومقام. ܐܝܬܠܝ ܬܝܒܪܐ كسر ܠܗ. ܐܝܒܗ ܥܠܝܐ ܘܐܝܒܗ ܬܚܬܝܐ. ܐܝܒܗ البسط ܘܐܝܒܗ المقام. ܡܝܠܗ البسط؟ ܫܘܚܠܦܐ ܦܚܡܝܐ، ܐܢܝ ܬܪܝ ܐܝܬܢܐ ܫܘܚܠܦܐ ܦܚܡܝܐ ܝܠܗ، ܕܚܙܝܐ ܠܐܟܐ ܫܘܚܠܦܐ ܦܚܡܝܐ، ܫܘܚܠܦܐ ܦܚܡܝܐ. ܐܘ ܩܕܡܝܐ ܡܐ ܝܠܗ؟ ܫܘܚܠܦܐ ܦܚܡܝܐ ܓܘ ܟܡܝܘܬܐ ܒܥܝܬܐ، ܐܘ ܬܚܬܝܐ ܡܐ ܝܠܗ؟ ܫܘܚܠܦܐ ܦܚܡܝܐ ܓܘ ܛܝܡܐ، السعر. ܠܐ ܢܫܚ ܝܠܘܦܢ ܥܙܝܙ̈ܐ، ܡܢܬܒܗܚ ܠܐܘܐ ܡܢܕܝ ܟܠܫ ضروري ܝܠܗ. دائما ܥܠܠ ܝܗܘܝܐ ܟܡܝܘܬܐ ܒܥܝܬܐ ܘܠܬܚܬ ܝܗܘܐ ܛܝܡܐ، ܠܐ ܒܪܝܐ بالعكس. ܠܐ ܒܪܝܐ ܡܫܪܢ ܒܛܝܡܐ وبعدين ܟܡܝܘܬܐ، ܐܢܐ ناتج ܕܝܝ ܦܠܛ ܟܠ غلطة. ܓܘܓܢ ܠܐܘ ܡܢܕܝ، ܥܠܠ ܝܠܗ ܟܡܝܘܬܐ ܒܥܝܬܐ ܘܬܚܬܝܐ ܝܠܗ ܛܝܡܐ. ܕܐܙܠܢ ܠقانون رياضيات. ܝܠܘܦ̈ܐ، قانون ܕرياضيات، ܪܟܝܟܘܬܐ ܕܒܥܝܬܐ ܛܝܡܝܬܐ، ܡܫܪܚ ܒܐܘܐ، ܗܐ؟ ܐܘܐ بالعكس ܝܠܗ، ܝܥܢܝ لازم ܫܪܢ ܐܘܐ تقسيم ܐܘܐ. ܝܥܢܝ بيسار ܐܢܐ ܒܓܘܓܢ. ܟܬܒܢ QT، Q2، ܒܨܪ Q1، ܒܪܫ Q1، وبعدين ܦܠܝܓ P2، ܒܨܪ P1، ܒܪܫ P1. ܒܐܢܝ ܬܝܒܪܐ ܡܫܪܢ دائما، أول واحد ܐܝܢܝ ܝܠܗ؟ ܬܚܙܝܐ ܟܡܝܘܬܐ ܬܪܝܢܬܐ ܒܨܝܪ ܟܡܝܘܬܐ ܩܕܡܝܬܐ ܒܪܫ ܟܡܝܘܬܐ ܩܕܡܝܬܐ. ܦܠܝܓ ܛܝܡܐ ܬܪܝܢܐ ܒܨܝܪ ܛܝܡܐ ܩܕܡܝܐ ܒܪܫ ܛܝܡܐ ܩܕܡܝܐ. ܝܥܢܝ ܡܫܪܢ ܒܟܡܝܘܬܐ وبعدين ܛܝܡܐ. ܟܠܫ مهمة ܝܠܗ ܐܝܐ. زين؟ ܐܟܐ ܐܝܬܠܝ QD1، QD2، P1، P2، ܐܢܐ ܝܠܗ. Q1 ܗܘܠܗ، Q2 ܗܘܠܗ، P1 ܗܘܠܗ، P2 ܗܘܠܗ. ܐܝܕܝ ܥܡܘܠܐ ܐܘ ܕܪܓܐ ܕܪܟܟܘܬܐ ܕܒܥܝܬܐ ܝܠܗ ܪܡܙܐ ܕܐܝܐ. ܝܥܢܝ ܐܢܐ ܡܐ ܒܥܢ؟ ܟܒܥܢ ܐܝܕܝ. ܒܥܢ ܐܝܕܝ. زين؟ ܘܕܠܬܐ ܝܠܗ تغير. ܐܟܐ ܐܝܐ ܠܐ ܝܠܗ مشكلة، ܐܝܐ ܐܚܢܝ ܕܐܗܐ مهم ܝܠܗ ܐܘܐ ܘܝܠܗ ܐܘܐ ܓܘ ܕܝܗ. زين؟ ܐܟܐ ܓܘ ܡܥܝܪܢܘܬܐ ܡܢܬܒܗܚ، ܐܝܬܠܢ ܐܟܐ ܚܕ ملاحظة مهمة. ܪܡܙܐ ܕܥܡܘܠܐ ܕܪܟܟܘܬܐ ܕܒܥܝܬܐ ܛܝܡܝܬܐ ܗܘܐ ܓܠܘܙܐ، ܗܘܐ سالب دائما. ܡܢܬܒܗܚ النواتج ܕܝܢ ܒܗܘܝ بالسالب. ܟܕ ܗܦܟܐ ܐܣܘܪ̈ܐ ܫܪ̈ܫܝܐ ܒܝܢ ܟܡܝܘܬܐ ܒܥܝܐ ܡܢ ܬܓܘܪܬܐ ܘܛܝܡܐ ܝܠܗ ܐܣܘܪ̈ܐ، ܡܐ ܐܡܪܢ؟ ܗܦܟܝܐ، ܕܪܚ ܠܗ فراغ. ܩܐ ܦܠܛܐ سالب دائما؟ لأنه العلاقة الأصلية بين كمية الطلب، ܟܡܝܘܬܐ ܒܥܝܬܐ ܡܢ ܐܝ ܬܓܘܪܬܐ، ܘܛܝܡܐ ܕنفس ܬܓܘܪܬܐ ܝܠܗ ܐܣܘܪ̈ܐ ܗܦܟܝܐ. ܐܘ ܕܐܡܪܚ ܠܗ علاقة عكسية، ܕܝܠܗ علاقة عكسية. ܦܓܠܘܙܐ ܒܕܪܚ ܠܗ فراغ سالب، ܘܐܣܘܪ̈ܐ ܗܦܟܝܐ ܒܕܪܚ ܠܗ فراغ، ܘܡܨܚ ܥܒܕܚ ܠܗ علل ܐܝܐ ܡܥܝܪܢܘܬܐ. ܡܫܪܝܐ ܠܐܟܐ ܪܡܙܐ ܕܥܡܘܠܐ ܕܪܟܟܘܬܐ ܕܒܥܝܬܐ ܛܝܡܝܬܐ ܗܘܝܐ ܓܠܘܙܬܐ. ܩܐ؟ ܟܕ ܗܦܟܐ ܐܣܘܪ̈ܐ ܫܪ̈ܫܝܐ ܒܝܢ ܟܡܝܘܬܐ ܒܥܝܐ ܡܢ ܬܓܘܪܬܐ ܘܛܝܡܐ ܝܠܗ ܐܣܘܪ̈ܐ ܗܦܟܝܐ. ܝܥܢܝ ܡܨܚ ܕܪܚ ܠܐܟܐ علل، تعليل، سبب، ܡܐ ܝܠܗ سبب، ܡܐ ܝܠܗ ܥܠܬܐ. ܪܡܙܐ ܕܥܡܘܠܐ ܕܪܟܟܘܬܐ ܕܒܥܝܬܐ ܛܝܡܝܬܐ ܗܘܝܐ ܓܠܘܙܬܐ. جواب ܘܢܝܐ ܕܝ ܡܫܪܐ ܡܐܟܐ ܟܕ ܗܦܟܐ ܐܣܘܪ̈ܐ ܫܪ̈ܫܝܐ ܒܝܢ ܟܡܝܘܬܐ ܒܥܝܐ ܡܢ ܬܓܘܪܬܐ ܘܛܝܡܐ ܝܠܗ ܐܣܘܪ̈ܐ ܗܦܟܝܐ. ܐܟܐ ܡܨܚ ܕܪܚ سؤال ܟܠܫ ܐܢܢܩܝܐ، ܐܕܫ̈ܐ ܕܪܟܟܘܬܐ ܕܒܥܝܬܐ ܛܝܡܝܬܐ. ܒܕ ܐܡܪܚ ܡܐ ܝܠܗ ܐܕܫ̈ܐ ܕܪܟܟܘܬܐ ܕܒܥܝܬܐ ܛܝܡܝܬܐ. ܡܐ ܝܠܗ ܐܕܫ̈ܐ ܕܪܟܟܘܬܐ ܕܒܥܝܬܐ ܛܝܡܝܬܐ؟ ܡܐ ܝܠܗ ܐܕܫ̈ܐ ܕܪܟܟܘܬܐ ܕܒܥܝܬܐ ܛܝܡܝܬܐ؟ ܐܝܟܐ ܝܘܚ ܕܐܗܐ؟ ܓܘ ܪܟܟܘܬܐ ܕܒܥܝܬܐ ܛܝܡܝܬܐ. ܒܫܩܠܚ تفاصيل ܕܝܗ، مرونة الطلب السعرية. ܟܡܐ ܐܕܫ̈ܐ ܐܝܬܠܢ؟ ܚܡܫܐ، ܕܐܟܝ ܕܝܬܘܢ ܚܙܝܐ. ܐܠܦ ܒܝܬ ܓܡܠ ܕܠܬ ܗܐ. ܒܥܝܬܐ ܠܐ ܫܘܠܡܝܬܐ، ܝܡܨܚ ܐܡܪܚ ܠܗ ܠܐ ܫܘܠܡܝܬܐ ܠܐܟܐ، ܒܥܝܬܐ ܪܟܝܟܬܐ. ܒܥܝܬܐ ܪܟܝܟܬܐ. ܘܐܝܬܠܢ ܒܥܝܬܐ ܕܡܝܢܐ ܘܒܨܘܪܐ ܕܪܟܝܟܘܬܐ ܘܕܠܐ ܪܟܝܟܘܬܐ. ܚܡܫܐ ܐܕܫ̈ܐ ܐܝܬܠܢ. ܒܫܪܚ ܚܕ ܚܕ ܒتفاصيل ܕܝܗ، ܟܠ ܚܕ ܐܝܬܠܗ تعريف ܘܐܝܬܠܗ ܕܝܠܝܬܐ ܘܐܝܒܗ رياضيات، ܐܝܒܗ ܡܢܝܘܬܐ. ܟܠ ܚܕ ܐܝܒܗ تعريف ܘܐܝܒܗ رياضيات ܘܐܝܒܗ ܡܢܝܘܬܐ. لازم منتبهܚ ܠܐܟܐ ܠܐܢ ܒܐܬܝܐ ܠܢ رياضيات ܕܟܠ ܐܕܫܐ. لازم ܝܕܥܚ ܡܐܝܟܐ ܐܬܐ ܠܢ ܐܘܐ ܐܕܫܐ ܡܢ ܪܩܡܐ ܕܦܠܛ ܠܢ. بالأخير ܕܒ ܚܙܚ ܠܗ ܡܢ ܡܢܝܢܐ ܕܦܠܛ ܓܘ حل ܒܝܕܥܚ ܡܐܗܐ ܐܕܫܐ ܝܠܗ. ܦܡܢܬܒܗܚ ܠܐܢ ܐܝܬܠܢ ܡܢܝܘܬܐ ܓܘ ܡܠܘܐܐ. فصل الثاني تقريبا، كورس الثاني، ܐܝܒܗ ܪܒܐ ܡܢܝܘܬܐ، ܐܝܒܗ ܪܒܐ رياضيات. أول ܐܕܫܐ ܚܦܨܚ ܠܗ ܥܕܠ ܝܠܗ ܒܥܝܬܐ ܕܠܐ ܪܟܝܟܘܬܐ. طلب بدون مرونة، ܠܝܬ ܒܗ ܟܘ مرونة. ܐܝ مرونة ܠܝܬ ܒܗ، ܡܢܬܒܗܚ، ܕܠܐ ܪܟܝܟܘܬܐ، غير مرن، ܠܝܬ ܒܗ ܪܟܝܟܘܬܐ. ܡܐ ܝܠܗ ܡܝܕܥܬܐ ܕܝܗ؟ ܟܠ ܫܘܚܠܦܐ ܓܘ ܛܝܡܐ ܠܐ ܡܥܒܕ ܠܫܘܚܠܦܐ ܓܘ ܟܡܝܘܬܐ ܒܥܝܬܐ. ܝܥܢܝ ܟܠ تغير ܓܘ سعر ܠܝܬ ܠܗ تأثير ܠتغير ܓܘ ܟܡܝܘܬܐ ܒܥܝܬܐ. ܠܝܬ ܠܗ تأثير، ܐܝ تأثير ܐܝܬ ܠܗ ܓܘ ܫܘܚܠܦܐ ܓܘ ܟܡܝܘܬܐ ܒܥܝܬܐ. ܡܢ ܫܡܐ ܕܝܗ ܕܠܐ ܪܟܝܟܘܬܐ ܝܥܢܝ ܠܝܬ ܠܗ تأثير، ܠܐ ܡܥܒܕ. ܕܝܠܝܬܐ ܕܝܗ ܡܐ ܝܠܗ؟ ܕܪܓܐ ܕܥܡܘܠܐ ܕܪܟܝܟܘܬܐ ܫܘܐ صفر. ܝܥܢܝ ܐܢ ܦܠܛ ܠܗ ناتج ܕܝܗ صفر، رأسا ܡܐ ܒܐܡܪܢ؟ ܡܐ ܝܠܗ ܐܕܫܐ ܕܝܗ؟ ܕܠܐ ܪܟܝܟܘܬܐ. ܛܝܡܐ ܡܫܚܠܦܢܐ ܘܟܡܝܘܬܐ ܒܥܝܬܐ ܣܬܝܬܐ. السعر متغير ܝܠܗ وكمية الطلب ܝܠܗ ثابتة. ܠܐ ܡܓܝܪܐ. ܕܝܠܗ ܕܠܐ ܪܟܝܟܘܬܐ. ܟܦܝܦܐ ܕܒܥܝܬܐ ܫܩܠ ܐܣܟܝܡܐ ܕܚܛܐ ܬܪܝܨܐ ܣܒܗܢܝܐ ܠܣܪܢܐ ܛܝܡܢܝܐ. ܟܐ ܫܩܠ موازي، ܐܘ ܡܐ ܝܠܗ؟ ܐܟܐ ܢܬܚ ܠܗ ܕܝܚ ܙܘܡܐ. ܝܠܗ ܣܒܗܢܝܐ، ܬܪܝܨܐ، ܚܛܐ ܬܪܝܨܐ، ܣܒܗܢܝܐ ܠܡܢܝ؟ ܣܪܢܐ ܕܛܝܡܐ. ܐܘ ܕܐܡܝܪܢ ܕܝܠܗ ܥܡܘܕܝܐ، ܡܫܩܠܚ ܠܗ ܓܘ ܦܨܘܠܐ ܩܕܡܝܐ. ܐܘ ܕܝܗܘܐ ܥܡܘܕܝܐ دائما ܝܠܗ ܦܝܠܐ، ܛܝܡܐ ܬܚܪܚ ܠܗ. ܦܐܢ ܪܣܡܚ ܠܗ ناتج ܕܝܗ ܡܐ ܝܗܘܐ؟ ܥܡܘܕܝܐ، ܣܒܗܢܝܐ، موازي ܠܛܝܡܐ، للسعر. ܐܝܐ ܢܘܩܙܐ ܬܠܝܬܝܬܐ. ܐܢܐ ܕܝܠܝܬ̈ܐ ܕܐܕܫܐ ܩܕܡܝܐ. ܕܐ ܒܐܬܚ ܒܫܩܠܚ ܛܘܦܣܐ ܐܠܗ ܕܝܗ. ܟܠ ܐܕܫܐ ܒܫܩܠܚ تعريف ܕܝܗ، ܕܝܠܝܬ̈ܐ ܕܝܗ، ܛܘܦܣܐ ܥܠܗ. ܐܚܢܝ، ܩܕܡ ܗܕܟ ܐܝܬܠܢ ܫܩܠܚ ܛܘܦܣܐ ܠܐܗܐ ܡܢܕܝ، ܡܗܐ ܝܠܗ ܐܢܐ ܒܕܪܚ ܠܗ ܣܦܘܩܝܐ ܕܠܐ ܝܠܗ ܟܘܚܘܬܐ. ܡܠܚܐ ܘܡܐܟܘܠܬܐ ܘܕܪܡܢܐ. ܡܐܟ ܕܚܙܐ ܠܢ ܓܘ ܣܘܪܓܕܐ ܡܠܚܐ ܒܨܪ ܛܝܡܐ ܕܝܗ، ܒܣ نفس الشي ܘܙܘܢܐ ܠܝܬ ܗܘܐ ܠܗ ܡܥܒܕܢܘܬܐ، ܣܒܒ ܡܠܚܐ ܠܝܬ ܠܗ ܪܟܝܟܘܬܐ. ܩܝ ܝܠܗ ܬܓܘܪܬܐ ܐܣܝܬܐ، ܝܠܗ سلعة أساسية. دائما ܒܝܕܥܚ إنه ܬܓܪ̈ܬܐ ܐܣܝ̈ܐ ܠܝܬ ܠܗ ܡܥܒܕܢܘܬܐ ܛܝܡܐ ܥܠܝܗܝ. ܝܥܢܝ ܡܐ ܝܠܗ ܩܨܕܢ؟ ܪܐܝ ܡܒܨܪ ܐܚܢܝ ܒܙܒܢܚ ܠܗ. الدليل ܠܗܘ ܠܢ ܡܠܚܐ، ܡܐܟܘܠܬܐ، ܕܪܡܢܐ. ܐܢܐ مهم من أساسيات الحياة. مثلا ܡܐܟܘܠܬܐ، ܗܡ ܐܢ ܦܝܫܐ ܓܘܪܢ ܐܚܢܢ ܦܬܚ ܠܗ ܐܟܠܐ، ܚܘ ܠܐ ܦܝܫܚ ܒܠܐ ܐܟܠܐ. ܕܪܡܢܐ، ܗܡ ܐܢ ܦܝܫܠܗ ܓܪܢ، ܗܡ ܐܢ ܗܘܐ ܓܪܢ، مجبور ܝܠܗ، ܐܘ ܕܝܠܗ ܡܪܝܐ ܙܒܢ ܕܪܡܢܐ ܬܐ ܕܢܝܚ. ܦܬܠܬܢܐ ܝܠܗ ܬܓܪ̈ܬܐ ܐܣܝ̈ܐ. ܐܢܐ ܒܕܪܚ ܠܗ ܛܘܦܣܐ ܠܡܗܐ، ܒܥܝܬܐ ܕܠܐ ܪܟܝܟܘܬܐ. ܕܐ ܒܐܬܐ ܠܢ ܫܘܐܠܐ ܡܐ ܒܐܡܪܝ، ܡܢ ܣܘܪܓܕܐ ܕܐܬܐ، ܡܨܚ ܟܬܒܚ ܠܗ ܫܘܐܠܐ ܠܐܟܐ، ܡܢ ܣܘܪܓܕܐ ܕܐܬܐ ܐܫܟܚ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ. منتبهخ، انتبهخ، لأنه بعدين ܒܐܬܝܐ ܠܢ غير ܪܟܝܟܘܬܐ. لازم ܦܗܡܚ ܠܐܟܐ ܝܠܗ، ܐܝܢܝ ܪܟܝܟܘܬܐ ܝܠܗ؟ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ. ܘܡܐ ܝܠܗ ܐܕܫܐ ܕܝܗ؟ ܗܕܟܐ ܒܐܬܐ ܝܠܗ، ܡܢ ܣܘܪܓܕܐ ܕܐܬܐ ܐܫܟܚ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ ܘܡܐ ܝܠܗ ܐܕܫܐ ܕܝܗ. ܐܚܢܝ ܚܡܫܐ ܐܕܫ̈ܐ ܐܝܬܠܢ. لازم ܚܝܠܬ ܘܡܦܠܛܬ ܟܡܐ ܝܠܗ ناتج ܘܐܡܪܬ ܡܐ ܐܕܫܐ ܝܠܗ. ܓܘ ܣܘܪܓܕܐ ܡܐ ܒܐܬܐ ܠܢ؟ P، ܛܝܡܐ ܘܟܡܝܘܬܐ ܕܒܥܝܬܐ. ܐܝ ܒܫܦܚ ܠܗ ܓܠܚܬܐ، ܓܠܛܐ ܝܠܗ. ܟܬܒܚ ܟܡܝܘܬܐ ܕܒܥܝܬܐ ܐܟܐ. ܝܠܘܦܢ ܥܙܝܙܐ ܐܝ ܡܕܪܣܘܠܐ. ܟܡܝܘܬܐ ܕܒܥܝܬܐ ܦܝܫܐ، ܫܠܐ ܚܝܫܐ ܕܓܠܚܐ، بعدين ܐܝܬܠܢ غير ܡܠܘܐܐ ܝܠܗ ܐܘܐ. ܛܝܡܐ ܐܝܬܠܢ 10 ܒܨܪܐ 8، ܡܠܚܙܚ ܟܡܝܘܬܐ ܣܬܬܐ ܗܘܐ، 12 ܒ12. ܒܬ ܐܬܚ ܒܟܬܒܚ قانون، ܐܚܢܝ ܐܘܐ ܝܠܗ مهم. ܒܥܝܬܐ ܛܝܡܝܬܐ، ܐܝܐ ܡܐ ܝܠܗ ܐܝܕܝ، ܡܐ ܝܠܗ قانون ܕܝܗ؟ ܐܡܪܢ ܟܡܝܘܬܐ ܬܪܝܢܬܐ ܡܬܒܚ ܒܨܝܪ ܟܡܝܘܬܐ ܩܕܡܝܬܐ ܒܪܫ ܩܕܡܝܬܐ. ܦܠܝܓ، ܛܝܡܐ ܬܪܝܢܐ ܒܨܝܪ ܛܝܡܐ ܩܕܡܝܐ ܒܪܫ. ܡܐܝܟܐ ܡܝܬܚ ܠܢ Q2، Q1؟ ܡܢ ܣܘܪܓܕܐ ܚܙܘܡܐ. ܐܘܐ ܒܕ ܥܒܕܚ سهم ܠܐܟܐ ܝܠܗ ܛܝܡܐ 1. ܐܘܐ ܛܝܡܐ ܬܪܝܢܐ. ܐܘ ܐܠܐ ܠܝ ܗܘܐ دائما 1، ܐܘ ܕܐܠܬܚ ܝܠܗ ܬܪܝܢܐ. ܐܘܐ ܝܠܗ Q1، ܐܘ ܕܐܠܬܚ ܝܠܗ Q2. ܬܐܬܚ ܕܐܗܐ، ܟܬܒܚ ܚܙܘܡܐ، ܟܡܝܘܬܐ ܬܪܝܢܬܐ ܟܡܐ ܝܠܗ؟ 12. ܗܘܠܐ 12، ܗܘܠܐ 12، ܗܘܠܐ 12. ܒܨܝܪ 12، ܗܘܠܐ ܩܕܡܝܬܐ، ܒܪܫ Q1 ܝܠܗ 12 ܨܠܐ ܠܗ. ܡܬܘܢ ܦܠܝܓ. ܡܐܝܟܐ ܡܝܬܢ ܛܝܡܐ ܬܪܝܢܐ؟ ܗܘܠܐ 8. ܒܨܝܪ ܛܝܡܐ ܩܕܡܝܐ ܟܡܐ ܝܠܗ؟ 10. ܗܘܠܐ 8 ܒܨܝܪ 10، ܒܪܫ ܛܝܡܐ ܩܕܡܝܐ ܝܠܗ 10. ܬܐܬܢ ܕܥܒܕܢ ܡܒܨܪܬܐ. 12 ܒܨܝܪ 12 ܟܡܐ ܝܠܗ؟ 0، ܒܪܫ 12. ܦܠܝܓ، 8 ܒܨܝܪ 10، ܒܘܫ ܙܥܘܪܬܐ ܝܠܗ ܡܢ ܕܝܗ، ܡܢܝܢܐ ܝܠܗ ܬܪܝ، ܓܠܘܙܐ سالب، ܠܐ؟ ܝܠܗ سالب. لأنه ܥܒܕܐ ܡܒܨܪܬܐ ܙܥܘܪܐ ܡܢ ܓܘܪܐ، ܒܪܫ 10. ܝܠܘܦ̈ܐ ܐܝܬܠܢ ܓܘ ܡܢܝܘܬܐ ܐܢ ܡܬܒܗܚ، ܐܢ ܬܟܪܚ ܓܘ رياضيات ܐܝܬܠܢ، ܐܢ ܗܘܐ ܠܢ ܬܪܝ ܬܘܪ̈ܐ ܒܝܢܬܝܗܝ ܦܠܝܓ، ܡܐ ܒܥܒܕܚ؟ ܦܠܝܓ ܒܥܒܕܚ ܠܗ ܥܦܝܦ، ܘܬܘܪܐ ܕܒܬܪܗ ܡܐ ܒܕܥܒܕܚ ܠܗ؟ ܬܡܬܒܚ ܡܐ ܒܪܐ ܠܗ ܒܕܝܗ؟ ܩܠܒ ܠܗ، ܒܩܠܒܚ ܠܗ، بالعكس. ܝܥܢܝ ܡܐ ܝܠܗ ܩܨܕܢ؟ ܥܠܝܐ ܦܐܫ ܬܚܬܝܐ ܘܬܚܬܝܐ ܦܐܫ ܥܠܝܐ. ܬܢܚ ܓܗܐ ܐܚܪܬܐ. ܬܘܪܐ ܩܕܡܝܐ، ܦܠܝܓ ܒܥܒܕܢ ܥܦܝܦ، ܘܬܘܪܐ ܕܒܬܪܗ، الكسر ܕܗܘܐ ܒܬܪܗ ܕܝܗ ܡܐ ܒܥܒܕܢ؟ ܒܥܟܣܢܗ. ܡܐ ܝܠܗ ܡܪܐ ܠܝ ܕܐܗܐ؟ 0 في 10 0 ܝܠܗ، و10 في ناقص 2 ܝܠܗ ناقص 20. 0 ܒܪܫ ناقص 20 ܟܡܐ ܝܠܗ ناتج؟ 0. دائما ܫܩܘܠ ܠܗ قاعدة، ܐܢ ܗܘܐ 0، 0 ܐܠܠ ܓܘ ܥܠܝܐ، ناتج ܗܘܐ، ܦܠܛܐ ܗܘܐ 0 دائما. ܝܥܢܝ 0 ܒܪܫ مليون ܝܠܗ 0، 0 ܒܪܫ ناقص 10000 ܝܠܗ 0. ܒܣ ܚܙܚ 0 ܐܠܠ ܓܘ ܥܠܝܐ، ناتج ܝܠܗ 0. ܝܠܗ 0. ܝܠܘܦܢ، ܡܢ ܦܠܛ ناتج 0، ܐܕܫܐ ܕܝܢ ܐܝܢܝ ܝܠܗ؟ ܒܥܝܬܐ ܕܠܐ ܪܟܝܟܘܬܐ. ܬܟܪܚ ܠܗ ܐܝܐ. لأن ܗܘ ܒܐܡܪܝ ܐܫܟܚ ܪܟܝܟܘܬܐ ܕܒܥܝܬܐ ܡܢ ܣܘܪܓܕܐ ܕܐܬܐ، ܡܐ ܝܠܗ ܐܕܫܐ ܕܝܗ؟ ܝܥܢܝ ܬܪܝ ܡܛܠܒ̈ܐ ܐܝܬܠܗ. ܦܐܢܐ ܡܛܠܒܐ ܬܪܝܢܐ ܠܐ ܡܢܫܢ، ܡܢ ܦܠܛ ܠܗ ناتج 0، ܡܐ ܒܟܬܒܢ؟ ܒܥܝܬܐ ܕܠܐ ܪܟܝܟܘܬܐ، ܡܒܝܢ ܡܢ ܫܡܐ ܕܝܗ. ܠܝܬܢ ܡܪܘܢܐ. ܩܝ ܠܝܬ ܡܪܘܢܐ؟ ܡܐܝܟܐ ܝܕܥ ܠܝ ܐܢܐ؟ لأنه ناتج ܕܝܝ ܦܠܛ ܠܗ 0، ܘܝܕܥ ܠܢ ܕܐܟܝ ܦܠܛ ܠܗ 0. رسم ܕܝܗ ܗܕܟܐ ܗܘܐ. ܡܐܝܟܐ ܩܡ ܡܝܬܢ ܐܢܐ أرقام؟ ܡܢ ܣܘܪܓܕܐ. ܗܘܠܐ 10 ܒ8، ܗܘܠܐ، ܘ12 ܗܪ 12 ܗܘܐ. ܚܙܘܡܐ؟ ܐܝܓܗ ܕܗܘܐ 8، ܛܝܡܐ ܕܝܗ ܗܪ 12 ܐܝܬ ܗܘܐ ܟܡܝܘܬܐ ܒܥܕܬܐ، ܐܝܐ ܐܡܪܢ Q ܕܝܠܗ ܠܐܟܐ ܝܬܚ ܚܕ ܛܝܡܐ ܐܝܬܠܢ P. ܘܐܝܓܗ ܕܦܝܫ ܠܗ 10 ܗܪ 12 ܗܘܐ، ܡܐ ܗܘܐ؟ ܗܘܐ ܣܘܗܢܝܐ دائما ܠܣܪܢܐ ܕܛܝܡܐ. ܗܕܟܐ ܦܠܛ رسم ܕܝܗ دائما. ܐܝܐ ܐܝܢܝ ܝܠܗ؟ ܐܝܐ ܐܢ ܐܡܪ ܪܫܘܡ، ܐܢ ܐܡܪ ܪܫܘܡ ܠܗ ܣܘܪܓܕܐ، ܒܬ ܐܬܢ ܒܪܣܡܢ ܠܗ. QD، ܟܡܝܘܬܐ ܒܥܕܬܐ، ܛܝܡܐ، ܘܡܬܒܢ رقم ܕܝܗ، أرقام ܕܝܗ، ܐܟܐ ܐܝܬܠܝ 8، ܩܝܚܐ 12 ܐܝܬܠܢ، لأنه ܐܢ ܡܬܒܚ ܓܘ ܣܘܪܓܕܐ ܡܗܐ ܝܠܗ؟ 12 ܒ12. ܗܪ ܡܐܟ ܕܝܠܗ 12 ܒ12 ܠܐ؟ ܐܘܐ ܪܘܫܡܐ ܕܝܗ. ܐܝܐ ܒܥܕܬܐ ܕܠܐ ܪܟܝܟܘܬܐ H ܩܕܡܝܐ، ܬܢܢ قانون Q2 ناقص Q1 ܒܪܫ Q1 ܦܠܝܓ ܛܝܡܐ ܬܪܝܢܐ ܒܨܝܪ ܛܝܡܐ ܩܕܡܝܐ ܒܪܫ ܛܝܡܐ ܩܕܡܝܐ. بعدين ܡܐ ܥܒܕ ܠܝ؟ ܩܡ ܡܝܬܢ ܠܗ ܡܢ جدول، ܐܡܪܢ دائما ܡܝܬܚ ܠܗ ܡܢ جدول. ܐܝܐ ܦܠܝܓ ܡܚܘܠܚ ܠܗ ܠܥܦܝܦ ܘܬܒܪܐ ܕܒܬܪܐ ܕܝܗ ܒܩܠܒܢ ܠܗ. ܩܠܒܢ ܠܗ ܝܥܢܝ ܥܠܝܐ ܬܚܬܝܐ ܬܚܬܝܐ ܥܠܝܐ، ܘܦܠܛ ناتج. ܒܬܪ ܡܐ ܕܦܠܛ ناتج ܡܚܕܕܢ ܡܐ ܝܠܗ H ܕܝܗ، ܡܐ ܝܠܗ H ܕܝܗ ܡܢ ܕܐܢܝ ܚܡܫܐ. ܐܚܢܘܟ ܓܘܓܐ ܠܚܕ ܐܟܐ ܐܡܪܢ، ܒܬܪ ܡܐ ܕܩܠܒܢ ܠܗ ܦܠܝܓ ܦܝܫܐ ܥܦܝܦ، ܬܒܪܐ ܕܒܬܪܐ ܕܝܗ أيضا ܩܠܒܢ ܠܗ، ܘܡܦܠܛܢ ناتج. ܡܢ ܡܦܠܛܢ ناتج، ܐܘܐ ܡܐ ܝܠܗ ܐܡܪ ܠܝ؟ ܐܫܟܚ ܪܟܝܟܘܬܐ ܕܒܥܕܬܐ ܛܝܡܝܬܐ، ܘܡܕܟܪ ܡܐ ܝܠܗ H ܕܝܗ، ܝܥܢܝ اذكر نوعها. ܟܠܫ مهمة ܝܠܗ، ܠܐ ܝܠܗ ܒܣ ܚܝܠܢ ܘܗܐ ܗܝܐ، ܠܐ ܝܠܗ ܒܣ ܚܝܠܢ ܘܚܠܨ ܠܝ. ܠܐ، لازم ܒܬܪ ܡܐ ܕܚܝܠܢ ܝܕܥܢ ܡܐ ܝܠܗ H ܕܝܗ ܡܢ ܕܐܢܝ ܚܡܫܐ، ܡܐ ܝܠܗ H ܕܝܗ ܡܢ ܕܐܢܝ ܚܡܫܐ.